चाहती हूँ कि आप सभी अपनी अपनी जगह पे बैठ जाएं, क्योंकि डियर सागरिका, डियर लकी, पापा की प्यारी सी परी, पापा की प्यारी सी परी और माँ की लाडली। ओके, लेकिन वो तो बाद में भी हो सकता है। तो पापा की प्यारी सी परी और माँ की लाडली, मामू, मौसा, चाचू, सबकी छोटी सी गुड़िया और दीदी और अपने छोटे भाई की पक्की सहेली। कल तू चली जाएगी, कल तू चली जाएगी, नए लोगों से, नए रिश्तों से खुद को मिलवाएगी। कल तू चली जाएगी और नए लोगों से, नए रिश्तों से खुद को मिलवाएगी। जिम्मेदारी जो बढ़ जाएगी तेरी, तो तुझे फुर्सत कहाँ मिल पाएगी? जिम्मेदारी जो बढ़ेगी तेरी, तो तुझे फुर्सत कहाँ मिल पाएगी? इसलिए आज ये शाम सजी है तुझे जताने के लिए। आज ये शाम किसके लिए जो सजी है? किसके लिए सजी है? लक्की के लिए सजी है, हाँ या नहीं? हाँ। तो डियर लक्की, आज ये शाम सजी है तुझे जताने के लिए कि कल को सौरभ जी तुझे प्यार तो बहुत करेंगे, लेकिन तेरे घर वाले, तेरे मायके वाले तुझ पे अपनी जान छिड़कते हैं। इसलिए ये कुछ कहना चाहते हैं। क्या कहना चाहते हैं? क्या कहना चाहते हैं? मैं सारे चाचा चाची, मामा मामी, पापा मम्मी सबको इनवाइट करना चाहूंगी स्टेज पर। पहले तो बड़े पापा और बड़ी मम्मी, बड़े पापा, बड़ी मम्मी। म्यूजिक ନା ବାଜେ କିଛି? यहाँ पर बड़े पापा, बड़ी मम्मी। ଏଥିରେ କାଣା ମ୍ୟୁଜିକ ବଜାବେ? ଏଥି କାଣା ବହୁତ କିଛି ବାଜି ପାରବା। ବାଜି ପାରବା, ବାକି ସେ ବଜାବା। उसके बाद मम्मी पापा, मम्मी पापा। उसके बाद बहुत ही ब्यूटीफुल सी चाची एंड हैंडसम से चाचू। उसके बाद हमारी चार्मिंग मौसी जी एंड एवर हैंडसम मौसा जी, जो कि काफी जच रहे हैं आज। मौसा जी के लिए जोरदार ताली हो जाए। काफी जच रहे हैं आज मौसा जी ब्लू पहनकर। एंड उसके बाद बड़े मामा एंड बड़ी मामी। ओके, सो छह मामा मामी हैं। सबसे पहले बड़ी मामी एंड बड़े मामू जल्दी से स्टेज पर आ जाएं। फुर्ती दिखनी चाहिए। बिल्कुल, बहुत सही, जोरदार ताली हो जाए। फिर 2 नंबर वाली मामी, जो कि काफी खूबसूरत दिख रही है येलो साड़ी में। एंड फिर जोश, ओ my God, and 2 नंबर वाले मामू, मतलब छह मामा मामी। फिर नेक्स्ट मामी जी को मैं इनवाइट करना चाहूंगी स्टेज पर। नेक्स्ट मामू जी काफी शर्मीले हैं, बहुत शर्मीले हैं। देन उसके बाद फिर मौसी जी, मामी जी आ जाइए, आ जाइए, शर्माना नहीं है, ससुराल नहीं है। मामू जी एंड जो बचे हैं मामा मामी, सारे स्टेज पर हो गया। मेरे को उतरना पड़ेगा वरना जगह नहीं होगा। एंड एक जोरदार ताली हो जाए पूरी फैमिली के लिए। आज नन्ही परी बड़ी हो गई, प्यारी सी, सुंदर सी, सबकी दुलारी। आज अपने ससुराल को चली। बढ़ाया है आज उसने एक और कदम। खुशियां हो उसके जीवन में हर पल हर दम। डर है हमको कि कहीं हमारा आंगन सूना ना हो जाए, जिसमें तू घूमती करके छम छम। यकीन है हमको कि तेरी याद में कल हर आंख होगी नम। किसने ये रिवाज बनाया है कि एक पल में बेटी को कर दो पराई? झंझोड़ कर रख दिया माँ का दिल, जो बहुत दर्द सह कर तुझे इस दुनिया में लाई। पापा की परी है वो, उनका अभिमान, उनकी हर खुशी की छड़ी है वो। छोटी छोटी चीज़ों का ख्याल रखने वाली, उनकी बहुत लाडली है वो। तेरे ससुराल जाने पर आँसू ना बहा पाएँगे। बेटी को अपनी तकलीफ कैसे बता पाएँगे? बस यही दुआ होगी उनकी, हमेशा मुस्कुराते रहे बेटी उनकी। कल से तेरे सारे रिश्ते नए होंगे, निभाना उनको दिल से, तभी वो अपने होंगे। मुश्किलें कभी भी आएँ तुझे, डट कर सामना करना। हम साथ हैं तेरे हमेशा, अपने आप को कभी अकेला ना समझना। आज नन्ही परी बड़ी हो गई, प्यारी सी, सुंदर सी, सबकी दुलारी, आज अपने ससुराल को चली। ଜୁହାର, କେନ୍ତା ଅଛନ୍? ବଡ଼ା ଦିନ ପରେ, ବହୁତ ମିସ୍ କଲି, ହେଥିର୍ ଲାଗି ପଲେଇ ଆସଲି। ଆଉ କଣ୍ଟିନ୍ୟୁ ରଖିଥନ୍ ଭିଡିଓ, ସେ ରଙ୍ଗେ ମସ୍ତି ବାକି ଅଛେ। ଯେନ୍ଟା କି ଥମ୍ବନେଲରେ ଦେଖିଛନ୍, କାକା ଖୁଡ଼ି ଡାନ୍ସ ଏହାଦେ ବି ବାକି ଅଛେ, ଆଉ ବହୁତ ସାରା ଇମୋସନାଲ ମୋମେଣ୍ଟ ବି ବାକି ଅଛେ। ପଲେଇ ଆଇଲି ମଝିରୁ ଇଥିର୍ ଲାଗି କି ଆଉ ଗୁଟେ ବିହାଘର ଅଛେ, ତ ସେ ବିହାଘର ଲାଗି କାଣା କାଣା ଘିନିଛେଁ ସେଟା ଦେଖାବାର ମତେ ବହୁତ ଜଲ୍ଦି ଥିଲା, ଏକ୍ସାଇଟମେଣ୍ଟ ଥିଲା, ହେଥିର୍ ଲାଗି ବୋଲି ପଲେଇ ଆସଲି। ତ ସବୁ ଜିନିଷ ସାମ୍ନାରେ ଥୁଆ ହେଇଛେ, ଆଉ ଇଚ୍ ଆଣ୍ଡ ଏଭ୍ରି ଜିନିଷ ଆମାଜନରୁ ହିଁ ମଗା ହେଇଛେ। ସବୁ ଜିନିଷ ଆମାଜନରୁ ହିଁ ମଗା ହେଇଛେ। ତ ଚାଲୁନ୍ ଗୁଟ ଗୁଟ କରି ଦେଖଉଛେଁ, ଆଉ କାର ବିହାଘର ଯେ ଏଥିରୁ ଆପଣମାନେ ଗେସ୍ କରି ଦେଇଥିବେ। ଆଗକେ ଫେର୍ ବହୁତ ସାରା, ମାନେ କାଣା କହେମି, ବହୁତ ସାରା ଫଙ୍କସନ୍ ଅଛେ ଆଉ ବହୁତ ସାରା ମସ୍ତି ବି ଅଛେ, ଆଉ ଇ ଭ୍ଲଗରେ ବି କଣ୍ଟିନ୍ୟୁ କରବା। ତ ପହଲା ଦେଖୁନ୍, ଏଟା ଯେ ନେହେରୁ ଜ୍ୟାକେଟ୍ କହେସନ୍ ସେଟା। ତ ଇଟା ହଉଛେ ନେହେରୁ ଜ୍ୟାକେଟ୍, ମେରୁନ୍ କଲର୍‌ର ଅଛେ, ବହୁତ ସୁନ୍ଦର ଲାଗଲା ମତେ କଲର୍। ବାବୁର ପାଖେ ବ୍ଲୁଟା ଅଛେ, ବଟ୍ ଇ କଲର୍ ନାଇଁ ଥାଇ। ଇଟା ମୁଇଁ ମଗେଇଛେଁ 42 ସାଇଜ୍, ଆଉ ତାର୍ ରେଟ୍ ଥିଲା 1299, ବାକି ମତେ ଡିସକାଉଣ୍ଟରେ ମିଲଲା 450। ଲିଙ୍କ ତଲେ ଅଛେ, ବିହାଘର ସିଜନ୍ ଆସୁଛେ, ଆପଣମାନେ ବି ଆରାମସେ ମଗେଇ ପାରବେ। ନେକ୍ସଟ ଇଟା ବାବୁଙ୍କର ଲାଗି ଢିଲା, ମାନେ ଶେରୱାନୀ ଯେନ୍ଟା କହେସନ୍, ଆଉ ଇତାର୍ କଲର୍ ବି ଗ୍ରୀନ୍ ଲେଖେ ଅଛେ, ମାନେ ଗୋଲ୍ଡେନ୍ ନାଇଁନ, ଗ୍ରୀନ୍ ଟାଇପ୍ ଅଛେ, ବହୁତ ସୁନ୍ଦର କଲର୍‌ଟା ଅଛେ। ଆଉ କପଡ଼ା ଏତେ ସଫ୍ଟ ଅଛେ, ଯେନ୍ ଗୁଟେ ଗୁଟେ ଥିସି କି କମ୍ ରେଟ୍ ଥିସି କି ଯାହା ବି ଥିସି, ଖର୍ ଖର୍ କରୁଥିସି, ହେନ୍ତା ନାଇଁ। ଆଉ ପ୍ୟାଣ୍ଟର କପଡ଼ା ବି ଗୋଲ୍ଡେନ୍ ଅଛେ, ପ୍ୟାଣ୍ଟ ପୁରା ମଖମଲ ଟାଇପ୍‌ର ଅଛେ। 42 ସାଇଜ୍‌ର ଇଟା ମଗା ହେଇଛେ, ରେଟ୍ ଥିଲା 3399, ବଟ୍ ମତେ ଇଟା ମିଲଲା 999ରେ। ଏହାଦେ ଟିକେ ରେଟ୍ ବଢ଼ି ଯାଇଥାଇ ପାରେ। ଲିଙ୍କ ଡେସ୍କ୍ରିପସନରେ ଅଛେ, ଆପଣମାନେ ସେଟା ଆରାମସେ ମଗେଇ ପାରବେ। 36ରୁ ନେଇକିନା 44 ସାଇଜ୍ ତକ୍ ଇଟା ପାଇଯିବେ। ବହୁତ ସୁନ୍ଦର ଅଛେ, ଯଦି ଘରେ ଫଙ୍କସନ୍ ଅଛେ ମଗେଇ ଦଉନ୍, ବଜେଟ୍‌ରେ ବହୁତ, ମୁଇଁ ଗ୍ୟାରେଣ୍ଟି ଦଉଛେଁ, ବଢ଼ିଆ ଶେରୱାନୀ ପାଇବେ। ନେକ୍ସଟ ଇଟା ମୋର୍ ଲାଗି ଡ୍ରେସ୍ ମଗେଇଛେଁ, ଟ୍ରାଏଲ୍ କରିଛେଁ, ହେଥିର୍ ଲାଗି ପ୍ୟାକେଟ୍‌ରେ ଇଟା ନାଇଁ ନ। ତ ଦେଖୁନ୍, ଇତାର୍ କଲର୍ ଅଛେ, କାଁ କହେମି, ବଟଲ୍ ଗ୍ରୀନ୍ କହେଲେ ଚଲବା, ପୁରା ଡିପ୍ ଗ୍ରୀନ୍ ଯେନ୍ଟା, ଆଉ ସାଇଡ୍‌ରେ ରାନୀ କଲର୍‌ର ବଟନ୍ ମାନେ ଲାଗିଛେ, ଆଉ ତଲେ କଟ୍ ଅଛେ ସେହି ସାଇଡ୍‌ରେ ଏକା, ଆଉ ଟୋଟାଲ ଡ୍ରେସ୍ କଭର୍ ବାଲାଟା ଅଛେ। ତ ଇତାର୍ ସାଙ୍ଗେ ରାନୀ କଲର୍‌ର ପ୍ୟାଣ୍ଟ ଆଉ ଯେ ଚୁନରି ବହୁତ ଭଲ୍ ଦିଶବା। ତ ଇଟା ବି ବିହାଘରେ କେନ୍ ଦିନ ଗୁଟେ ପିନ୍ଧମି, ବିହାଘର ଦିନ ତ ନାଇଁ, ଆଖେ ପାଖେ ଯେନ୍ ଫଙ୍କସନ୍ ମାନେ ଥିସି ହେଟା ପିନ୍ଧମି। ଇତାର୍ ରେଟ୍ ଅଛେ 2999, ବାକି ଇଟା ମତେ ମିଲଲା ମାତ୍ର 714 ଟଙ୍କାରେ। ପିଓର କଟନ୍ ଅଛେ, ସଫ୍ଟ କପଡ଼ା ଅଛେ, ବହୁତ ହିଁ ଭଲ୍ ଲାଗୁଛେ। ଆଉ ତାର୍ ସାଙ୍ଗେ ମାସ୍କ ଗୁଟେ ବି ଫ୍ରି ଦେଇଛେ। ମାସ୍କ ମତେ ଟିକେ ଛୋଟ ଲାଗଲା, ହେଥିଲାଗି ମୁଇଁ ଟିକେ କଣ୍ଟି ହେଇ ଦଉଛେଁ, ବାକି ପୁରା ପରଫେକ୍ଟ ଅଛେ। ଝଲକି ଯିବା ବିହାଘରେ, ପିନ୍ଧିଦେମା ମାସ୍କ ବି, କରୋନା ଚାଲିଛେ ବୋଲିକରି କେବେ ତ ନାଇଁ ପିନ୍ଧି, ଛାଡୁନ୍ ସେଟା। ଲିଙ୍କ ଡେସ୍କ୍ରିପସନରେ ଅଛେ, ଇଟା ବି ପରଚେଜ କରୁନ୍। ସାଇଜ୍ ଆପଣଙ୍କୁ Sରୁ ନେଇକରି 4XL ତକ୍ ମିଲିଯିବା। ନେକ୍ସଟ ଇଟା କଟନର କୁର୍ତ୍ତୀଟେ, ଇଟାକେ ବେଶୀ ନାଇଁ ଦେଖାବାର୍, ଇଟା ବସ୍ ଡେଲି ୟୁଜ୍ କୁର୍ତ୍ତି ଆଏ। ଆଉ ଇତାର୍ ରେଟ୍ ଅଛେ 1629, ବାକି ଇଟା ମତେ ବହୁତ କମ୍‌ରେ ମିଲଲା, 399। ଆଉ ପୁରା ପିଓର କପଡ଼ା ଅଛେ, ତାର୍ କଲର୍ ଅପସନ୍ ଆପଣ ପାଞ୍ଚଟା କି ଛଅଟା ପାଇଯିବେ। ଇଟା ଫିରୋଜି କଲର୍ ଅଛେ, ବାକି କଲର୍‌ରେ ଗ୍ରୀନ୍ ପାଇଯିବେ, ବ୍ରାଉନ୍ ପାଇଯିବେ, ମରୁନ୍ ପାଇଯିବେ, ଲାଇଟ୍ ବ୍ଲୁ ପାଇଯିବେ, ବହୁତଟେ ମିଲିଯିବା। ଆଉ ସାଇଜ୍‌ରେ Sରୁ 3XL ତକ୍ ପାଇଯିବେ। ତ ଇତାର୍ ବି ଲିଙ୍କ ଡେସ୍କ୍ରିପସନରେ ଅଛେ। କପଡ଼ା ଇତାର୍ ବହୁତ ସଫ୍ଟ ଅଛେ, ବେଶୀ କିଛି ଷ୍ଟାଇଲ୍ ନାଇଁନ, ମୁଲୁସେସ୍ ଖାଲି ବଟନ୍ ଅଛେ ଆଉ 1/3 ହାତ ଅଛେ, ତଲେ ଟିକେ କଟ୍ ଅଛେ, ନେକ୍‌ଟା ଇତାର୍ ହାଇ ନେକ୍ ଅଛେ, ପିନ୍ଧବାର୍ ଲାଗି ବହୁତ ହିଁ ଭଲ୍ ଲାଗବା। ଆଉ ଲାଷ୍ଟ ଶୀତ୍ ଦିନର୍ ଲାଗି ଇଟା ମଗେଇଛେଁ ସ୍ୱେଟ୍ ସାର୍ଟ ଗୁଟେ, ମାନେ ଯେନ୍, କାଁ କହେସନ୍, ଗେଞ୍ଜି ଟାଇପ୍‌ର ହେଇଥିସି, ମାନେ ଟି ସାର୍ଟ ଟାଇପ୍‌ର ହେଇଥିସି, ଦୁଇ ସାଇଡ୍‌ରେ ପକେଟ୍ ଥିସି, କ୍ୟାପ୍ ଫ୍ୟାପ୍ ଇଥିରେ କିଛି ନାଇଁ ଥାଏ। ଇତାର୍ କଲର୍ ଡିପ୍ ମାନେ ନେଭି ବ୍ଲୁ ଅଛେ, ସାମନାରେ ପ୍ରିଣ୍ଟ ଅଛେ। ଇଟା ଲେଡିଜ୍ ମାନଙ୍କରଟା, ଜେଣ୍ଟସ୍ ମାନଙ୍କରଟା ନାଇଁ ସେ। କପଡ଼ା ଏତେ ସଫ୍ଟ ଅଛେ ଯେ କାଣା କହେମି। ଇତାର ବି କଲର ଅପସନ୍ ପାଇଯିବେ, sky blue, yellow, navy blue, ଆଉ ଗୁଟେ ଗାଜରୀ କଲର ଯେନ୍ଟା ହେନ୍ତା। ଆଉ ସାଇଜରେ ଇତାର M ରୁ 2XL ତକ୍ ପାଇବେ। ଇତାର ରେଟ୍ ଅଛେ 1299, ବାକି ମତେ ଅଫରରେ ଇଟା ମିଲଲା 525 ଓନ୍ଲିରେ। ବହୁତ ବଢ଼ିଆ ଅଛେ। ଇଟା ବି ସଜେଷ୍ଟ କରମି ଶୀତ୍ ଦିନ ଲାଗି ଆପଣ ଘିନୁନ୍, ଏନ୍ଜୟ କରବେ ଇଟାକେ ଯେତେବେଲେ ପିନ୍ଧବେ। ତ ସବୁଥିର ଲିଙ୍କ ଅଛେ, ଯେନ୍ ଯେନ୍ଟା ବି ଭଲ୍ ଲାଗଲା ଆରାମସେ ଲିଙ୍କକେ ଯାଇକିନା ପରଚେଜ କରି ପାରବେ। ତ ଏତ୍କି ସାରା ସାମାନ ମୁଇଁ ଇଟା ମଗେଇଛେଁ ଏଇଥର ବିହାଘର ଯିବାର ଲାଗି। କେଶୁର ଲାଗି ଫିଲହାଲ କିଛି ନାଇଁ ମଗେଇ, କେଶୁର ଲାଗି ମା କହିଛେ ମଗେଇଦେବୁ ବୋଲିକରି। ତ ଦେଖମି, ତାର ଲାଗି ଆଉ ଗୁଟେ ବ୍ଲେଜର। ଏନ୍ତେ ଇ ବିହାଘରେ ସଫିସିଏଣ୍ଟ ଘିନା ହେଇଥିଲା। ମୁଇଁ ମୋର୍ ଲାଗି ଇ ବିହାଘରେ କିଛି, ମୋର୍ ନନ୍ଦର ବିହାଘରେ ଖୁଡ଼ି ଯେନ୍ ଶାଢ଼ୀଟା ଦେଇଥିଲେ ବ୍ଲାକ୍ଟା, ଦେଖିଥିବେ ବିହାଘର, ଅବଶ୍ୟ ବିହାଘର ବାଲା ଭ୍ଲଗ ନାଇଁ ଆଏବା, କେନ୍ତା କି ଦେଖିବେ। ତ ସେଥିରେ ପିନ୍ଧିଥିଲି, ଖୁଡ଼ି ସେଟା ଦେଇଥିଲେ, ବହୁତ ସୁନ୍ଦର ଲାଗୁଥିଲା। ଆଉ ମୋର୍ ଲାଗି ମୁଇଁ ହେନ୍ତା କିଛି ନାଇଁ ଘିନି, ଦୁଇ ବାପ ପୁଅ ସଫିସିଏଣ୍ଟ ତାଙ୍କର ଲାଗି ଘିନିଥିଲେ। ପୁଅର୍ ଲାଗି ତ ମା ଏକା ଘିନବା, ମୁଇଁ ଏକା ଘିନି ଦେଇଥିଲି। ଆଉ ବାପ ପୁରା ସଫିସିଏଣ୍ଟ ଘିନିଥିଲେ। ତ ନେକ୍ସଟ ମୋର୍ ଲାଗି ମୁଇଁ ଘିନିଛେ ନେକ୍ସଟ ବିହାଘର, କାରଣ ଡ୍ରେସ୍ ପିନ୍ଧମି ବେଲେ ଅବଭିୟସ୍ ମୋର୍ ଘରଟା ଅଛେ। ତ ସେନ ଲାଗି ମୁଇଁ ଘିନିଛେ କିଛି କିଛି, ଆଉ ବି ଘିନିଛେ କେତେଟା ଜିନିଷ୍, ଯେନ୍ଟା କି ଆଉ ଗୁଟେ ଅଲଗା ଭ୍ଲଗରେ ଦେଖାମି। ଇନ ପଲେଇ ଆଇଲି ମଝିରେ ଡିଷ୍ଟର୍ବ କରବାର୍ ଲାଗି, ସରି, ମାଫ କରବେ। କଣ୍ଟିନ୍ୟୁ କରୁନ୍ ଆପଣ ଆପଣଙ୍କର ଭ୍ଲଗ, ମୁଇଁ ଯାଏସି ରାନ୍ଧି। Come on guys, एक जोरदार ताली तो बनती है यार। जन्म जन्म का साथ है तुम्हारा हमारा, तुम्हारा हमारा। जन्म जन्म का साथ है तुम्हारा हमारा, तुम्हारा हमारा। अगर मिलके इस जीवन में लेके जन्म दोबारा, जन्म जन्म का साथ है तुम्हारा हमारा, तुम्हारा हमारा। अगर न मिलते इस जीवन में, लेते जन्म दोबारा, जन्म जन्म का साथ है तुम्हारा हमारा, तुम्हारा हमारा। जब से घूमे धरती सूरज चांद सितारे। नहीं मामा, नहीं। ଗୁଡୁ ପଚରଉଛେ କାଣା କହେମି? ଏ ମାମା, ଜାଣା ଜାଣା ଜାଣିଛୁ ସବୁ କହ। କହ, କହ, କହ। ମୋର୍ ଦିଦି ଡାନ୍ସ କରସି, ମୁଇଁ ଶିଖି ନାଇଁ ପାରଲି ଡାନ୍ସ, ଭାଇରସ୍ ହେଲା। ହାୟ ରେ କାଏଁ ମୋହନି ଲାଗିଛେ, ଓ ହାୟ ରେ କାଏଁ ମୋହନି ଲାଗିଛେ, କଜଲେ କାଲିଆ, ସିନ୍ଦୁରେ କାଲିଆ, ମତେ ତ ସବୁ କଲା କଲା ଦିଶୁଛେ। ହାୟ ରେ କାଏଁ ମୋହନି ଲାଗିଛେ, ଓ ହାୟ ରେ କାଏଁ ମୋହନି ଲାଗିଛେ। लेकिन ठीक है, बाराती में नहीं नाच सकते, स्टेज पर ही नाच लीजिए। मेरी बन्नों की आएगी बारात बाय लीना चाची। ଏନ୍ତି ରିଲେସନସିପ୍ ଥି ମୁଇଁ କାହିଁ ନାଇଁ ଦେଖି ଆମର୍ ଘର ଲେଖେ। ମାନେ ମାଇ ମାନେ ସକାଳୁ ଫୋନ କରବେ, ମା, ମାଉସୀ, ମମି, ମାମୁଁ, ବଡ଼ମା, ବାବା, କାକା, ଖୁଡ଼ି, ବାବା, ବଡ଼ମା, ଖୁଡ଼ି ଆଉ ମା ମିଶିଗଲେ ରାତି ସାରା ଗପି ଦେବେ। ଆଉ ମାଇ ମାନେ ସକାଳୁ ସକାଳୁ 6:30, 7 ବଜେ ଫୋନ ଆସବା। ଏନ୍ତି ମୁଇଁ କେବେ ନାଇଁ ଦେଖି। ଆଉ ଇ ଜିନିଷଟା ମୁଇଁ ବି ଚାହୁଁଛେ କି ମୁଇଁ ବି ଯେନ୍ତି ଆଉ ଗୋଟେ ଘରକେ ଯାଉଛେ, ତାଙ୍କର ନେ ନିଭାମି। ଆଉ ସମସ୍ତଙ୍କର ମା ଘର ଫ୍ୟାମିଲି ଗୋଟେ ଥିସି, ବାପା ଘର ଗୋଟେ, ମୋର ଚାରିଟା ହେଇଗଲେ ଦେଖା। ଗୋଟେ ମିଶ୍ର ଫ୍ୟାମିଲି ହେଲେ, ଦାସ ଫ୍ୟାମିଲି, ପଣ୍ଡା ଫ୍ୟାମିଲି, ଯେ କି ମତେ କନ୍ୟାଦାନ ଦେବେ, ଆଉ ଗୋଟେ ପୁରୋହିତ ଫ୍ୟାମିଲିକେ ମୁଇଁ ଯାଉଛେ। ଇନ ଯେନ୍ ସଂସ୍କାର ପାଇଛେ, ଯେନ୍ ଜିନିଷ ମତେ ସମସ୍ତେ ଶିଖେଇଛନ୍, ମୁଇଁ ସେ ଜିନିଷ ହେନ ଆପ୍ଲାଏ କରବାର୍ ଲାଗି ଚାହୁଁଛେ। ମମି ବାବା ଦିହ ଖରାପ ଥିଲା, କିନ୍ତୁ ଇନକେ ଆସଲେ, ସେଥିଲାଗି ମୁଇଁ ବହୁତ ଖୁସି। ଭଗବତୀ ମମିର ଚାରେ ଚିନି ମିଶବାଟା ଆଉ ବଡ଼ ମାମୁ ମାଇ ଏବେ ବି କଲେ। ମା ବାପା ତ ସମସ୍ତଙ୍କର ଲାଗି ମା ବାପା ହିଁ ଥିସନ୍। ମୁଇଁ ମା ବାପାକେ କାହାରିର୍ ସାଙ୍ଗେ ତୁଳନା ବି ନାଇଁ କରେ। ସମ୍ବଲପୁର ମଉସା ମାଉସୀ ଆସଲେ, ଆଉ ବକ୍ର ବାପା, ଯେ କି ମୋର ଲୋକାଲ ଗାର୍ଡିଆନ, ମୁଇଁ ବିଏସସି ପଢଲା ଦିନୁ ଭୁବନେଶ୍ୱରରେ ଥିଲି। ଆଉ ମୁଇଁ ଚାହୁଁଛେ ସେ ସବୁବେଳେ ମୋର ଲୋକାଲ ଗାର୍ଡିଆନ ହିଁ ରହିବେ। ଆଉ ଏବେକା ମୁଇଁ ବି କଟକରେ ଅଛେ, ସେ ଭୁବନେଶ୍ୱରରେ ଅଛନ୍। ଆଉ ମକର ମାର ଲାଗି ସବୁବେଳେ ମୁଇଁ ଚାଣ୍ଟି ହିଁ ଥିମି। ଆଉ ଗୋଟେ ଜିନିଷ କହିବାର ଲାଗି ଚାହୁଁଛେ, ବଡ଼ମାର ଗୋଟେ, କାଲି ବଡ଼ମା ମତେ କହୁଥିଲେ, ମୁଇଁ କିଛି କରି ନାଇଁ ପାରିଲି, ଇଏ ନାଇଁ, ମତେ ବଡ଼ମା କିଛି ଦରକାର ନାଇଁ ଥାଇ। ସମସ୍ତେ ଜାଣିଛନ୍ ମତେ କେବେ ନା କେନି ଜିନିଷ ଦରକାର ଥିସି ନା କାଣା ଦରକାର ଥିସି। ତମର ମାନଙ୍କର ଆଶୀର୍ବାଦ ମୋର୍ ଲାଗି ବଡ଼ ଜିନିଷ। କେବେ ବି ନାଇଁ ଭାବ କି କିଛି ମୋର୍ ଝିଅର ଲାଗି। 3 ବଜେ ତକ୍ କଥା ହେଲୁ। ବାବୁ ଦାଦା, ବୋହୂ, ସମସ୍ତେ ମାନେ ବହୁତ ହିଁ ଭଲ ପାଇବାର ମତେ ମିଳିଛେ। ଆଉ ମଉସା ତ ସବୁବେଳେ ଝିଅ, ଝିଅ, ଝିଅ। ମାଉସୀ ମଉସା ଯେନ୍ ଜିନିଷ ପାଇଛେ, ଆଉ ସେ କନ୍ୟାଦାନ ଦେବେ, ବହୁତ ଖୁସି। ଭାଇ ମାନେ ଉଇଟି, ମୁଇଁ କେବେ ଭାବି ନାଇଁ ଥାଇ ଆସବା ବୋଲିକି, ଉଇଟି ଆସଲା। ସଂକେତକେ ତ ସବୁବେଳେ ସଂକେତ ହିଁ କହିସି, ଆଉ ବାବୁକେ ବେବ୍ସ। ଆଉ ନାନୀ ଯେତ୍କି କରିଛେ ତ ମୁଇଁ କେବେ ସୁଝି ବି ନାଇଁ ପାରେ। ଇ ହାଲତରେ, ଇ ଜିନିଷରେ ଏତ୍କି ଜିନିଷ ମ୍ୟାନେଜ କରିଛେ। ନାନୀ, ଜୋଇଁ ସମସ୍ତଙ୍କୁ ମୁଇଁ ଧନ୍ୟବାଦ କହବାର୍ ଲାଗି ଚାହୁଁଛେ। ଆଉ ଆପଣମାନଙ୍କର ଆଶୀର୍ବାଦ ହିଁ ମୋର୍ ଲାଗି ଦରକାର। ମତେ କିଛି ଜିନିଷ, ଟଙ୍କା ପଇସା କିଛି ଦରକାର ନାହିଁ, କେବେ ବି ନାହିଁ। ଆଉ ହଁ, ମୁଇଁ କେବେ ଖୁସି ହେଲେ କାହାକେ କହି ନାଇଁ ପାରେ କି ଦୁଃଖରେ ବି କାହାକେ କହି ନାଇଁ ପାରେ। କିନ୍ତୁ ମୁଇଁ ଆଜି ଗୋଟେ ସ୍ପେଶିଆଲ thank you କହବାର୍ ଲାଗି ଚାହୁଁଛେ ସୁରଥା ମାମୁ ଆଉ ସତ୍ୟ ମାମୁକେ। ମୁଇଁ ନାଇଁ କହିଥାଇ ଏତ୍କି ଆରେଞ୍ଜମେଣ୍ଟ, ଆଉ ଆମର୍ ସମସ୍ତେ ଜାଣିଛନ୍, ସମସ୍ତେ ଜାଣିଛନ୍, ଜୁହି ମାମୁ ଯେତ୍କି କରିଛନ୍ ଶଙ୍କର ଲାଗି, କେବେ କେହି ଭାବି ନାଇଁ ପାରନ୍ ଯେତ୍କି କରସନ୍, କିନ୍ତୁ ମୁଇଁ କେବେ କହି ନାଇଁ ପାରେ। ଆଜି କହୁଛେ ସେ ଜିନିଷ। ଗୋଟେ ସୂତାର ରିଙ୍ଗ୍‌ରେ ଯେନ୍ତା ଗଣ୍ଠି ବାନ୍ଧିଦେଲେ କେଭେ ରିଲେସନ୍ ମାନେ ନାଇଁ ଖୋଲି ହୁଏ। ଆମର୍ ଘର ବଂଶ, ମୋର୍ ବାପା ଘର ହଉ କି ମାମୁଁ ଘର ହଉ, ହେ ଜିନିଷଟା ଅଛେ। ଆଉ ହେଟା ମୁଇଁ ଚାହୁଁଛେ ମୁଇଁ ରଖବାର୍ ଲାଗି। ଏତିକି କହୁଛି। ଧନ୍ୟବାଦ। ସରଲା ସଙ୍ଗୀତର ଫଙ୍କସନ୍ 3 ଦିନ ତକ୍ ଦେଖାଲି। ଆଶା କରୁଛେଁ ଭଲ୍ ଲାଗିଥିବା। ଲାଷ୍ଟରେ ଟିକେ ଇମୋସନାଲ୍ ବି ଆମର୍ ଘରର୍ ଲୋକ ସମସ୍ତଙ୍କୁ କରିଦେଲି। ଆଉ ମୁଇଁ ଇହାଦେ ଖାଉଛେଁ, କେଶୁ ଖାଉଛେ ଭାତ ବୁତା, ବାବୁ ତାଙ୍କେ ଖୁଅଉଛନ୍, ତାପରେ ବାବୁ ଖାଇବେ। ମତେ ବହୁତ ଭୋକ୍ କରିଥିଲାନ, କାରଣ ଷ୍ଟାର୍ଟରରେ ଯାହା ହେଇଥିଲା ମୁଇଁ କିଛି ଏନ୍ଜୟ ନାଇଁ କରି, ଖାଲି କ୍ୟାମେରା ଫୋନ୍, କ୍ୟାମେରା ଫୋନ୍ ଧରି ଧରି ମୋର୍ ସନ୍ଧ୍ୟାଟା ପଲେଇ ଗଲା। ତ ମୋର୍ ଏଇ ପରିଶ୍ରମଟା ଲାଗୁଛେ ଆପଣମାନଙ୍କୁ ଭଲ୍ ଲାଗିଥିବା। ଲକିଙ୍କୁ ତାଙ୍କର୍ ନୂଆ ଲାଇଫ୍ ଲାଗି ୱିଶ୍‌ଟେ ସିଓର କରବେ, ତାଙ୍କର୍ ଲାଇଫଟା ବହୁତ ଖୁସିରେ ଆଗକେ ବଢ଼ୁ। ଆଉ ଇ ଭିଡ଼ିଓଟା ଭଲ୍ ଲାଗିଥିବା ତ ମତେ ଲାଇକ୍‌ଟେ ସିଓର କରିଦେବେ। ଆଜିର୍ ଲାଗି ରହେଲି, କାଲଠାନୁ ଫେର୍ ବିହାଘର ଦେଖମା। ଜୁହାର।